อนนี้หนูก็มาแจ้งความเรียบร้อยแล้วนะคะ พี่ๆ ทุกคน ลงบันทึกประจำวันไว้ ก็คือมีคนเอารูปของหนูไปทำข่าวปลอม เกี่ยวกับน้ำมันนี่แหละ ซึ่งตัวหนูไม่มีส่วนเกี่ยวข้องในข่าวนั้นเลย มันไม่จริง ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ທີ່ເຮືອນຄືເກົ່າຄືເດີມເດີພີ່ນ້ອງ ແລະ ມື້ນີ້ບັນຍາກາດຢູ່ທີ່ບ້ານຂອງສາວຕຸກກະອາກາດຮ້ອນອົບເອົ້າຄືເກົ່າພີ່ນ້ອງ ຕອນນີ້ສາວຕຸກອັດຄລິບເປັນເວລາປະມານ 2 ທຸ່ມກວ່າໆແລ້ວພີ່ນ້ອງ ຮ້ອນ ຮ້ອນພີ່ນ້ອງເອີຍ ມື້ແລງນີ້ຊິນອນໄດ້ຢູ່ບໍ່ ຊິບໍ່ໄດ້ເປີດແອຄືເກົ່າບໍ່ພີ່ນ້ອງ ເປີດແອມານີ້ປະມານ 2-3 ວັນແລ້ວເນາະພີ່ນ້ອງ ຖ້າຫາກວ່າບໍ່ເປີດນອນບໍ່ໄດ້ພີ່ນ້ອງ ຄ່າໄຟເດືອນນີ້ນີ້ ໂອ້ໂຫຍ ພີ່ນ້ອງ ແພງແນ່ນອນພີ່ນ້ອງ ແຕ່ລະເດືອນສາວຕຸກບໍ່ໄດ້ເປີດແອນີ້ຍັງເດືອນລະແສນ ແສນປາຍແລ້ວເນາະພີ່ນ້ອງເນາະ ມາເດືອນນີ້ພຸ້ນແຫຼະ ຢາກເຂົ້າ 200,000 ພຸ້ນແຫຼະເນາະພີ່ນ້ອງເນາະ ແຕ່ກະຕ້ອງຈຳເປັນຕ້ອງເປີດພີ່ນ້ອງ ຖ້າຫາກວ່າບໍ່ເປີດກະນອນບໍ່ໄດ້ພີ່ນ້ອງເອີຍ ຈັກຊິເຮັດຈັ່ງໃດເນາະພີ່ນ້ອງເນາະ ແພງກະຕ້ອງຍອມເສຍພີ່ນ້ອງ ຖ້າບໍ່ເປີດກະນອນບໍ່ຫຼັບເນາະພີ່ນ້ອງເນາະ ມາພີ່ນ້ອງ ມາມື້ນີ້ສາວຕຸກເອງກະມີເລື່ອງລາວ ເລື່ອງລາວໜຶ່ງທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງຟັງໄປນຳກັນເນາະພີ່ນ້ອງ ເປັນເລື່ອງລາວທີ່ແບບວ່າເກີດຂຶ້ນໄດ້ຫຼາຍວັນຫັ້ນລະພີ່ນ້ອງ ສາວຕຸກກະຢາກເຮັດຄລິບນີ້ຫຼາຍວັນແລ້ວ ແຕ່ວ່າບໍ່ມີໂອກາດໄດ້ເຮັດເລີຍເນາະພີ່ນ້ອງ ແລະ ເລື່ອງລາວທີ່ສາວຕຸກຈະເອົາມາເວົ້າໃນມື້ນີ້ກະຄື ເປັນເລື່ອງລາວຂອງກ່ຽວກັບເລື່ອງນ້ຳມັນເນາະພີ່ນ້ອງ ນ້ຳມັນຂາດແຄນເນາະພີ່ນ້ອງ ກະຄືທີ່ເຮົາຮູ້ກັນນັ້ນແຫຼະພີ່ນ້ອງ ວ່າປະເທດໄທເພິ່ນໄດ້ສົ່ງນ້ຳມັນເຂົ້າມາໃຫ້ປະເທດລາວຢ່າງບໍ່ຂາດເນາະພີ່ນ້ອງ ສົ່ງມາມື້ໜຶ່ງກະຄ່ອນຂ້າງຫຼາຍຄັນຢູ່ເດ້ພີ່ນ້ອງເນາະ ກະຄືແບບວ່າທາງລາວກະຄ່ອນຂ້າງຂາດແຄນນ້ຳມັນເນາະພີ່ນ້ອງ ຊ່ວງນີ້ນ້ຳມັນເລີ່ມຂາດແຄນ ນ້ຳມັນກະເລີ່ມລາຄາແພງຂຶ້ນເນາະພີ່ນ້ອງ ບັດທີນີ້ກະເລີຍມີທາງເຟສ ເຟສໜຶ່ງເນາະພີ່ນ້ອງ ກະເລີຍແບບວ່າກຸເລື່ອງຂຶ້ນມາເນາະ ວ່າເປັນຫຍັງທາງປະເທດໄທນະສົ່ງມາ ແບບວ່າກຸເລື່ອງຂຶ້ນມາວ່າທາງປະເທດໄທນະກະສົ່ງນ້ຳມັນມາໃຫ້ຢູ່ທີ່ປະເທດລາວຢູ່ຕະຫຼອດ ແລະ ເປັນຫຍັງຢູ່ທີ່ປະເທດລາວນ້ຳມັນຄືແບບວ່າລາຄາສູງ ແລ້ວກະນ້ຳມັນຄືເລີ່ມຂາດແຄນເນາະພີ່ນ້ອງ ແລ້ວກະມີເຟສ ເຟສໜຶ່ງໄດ້ເອົາຮູບຂອງແບບຢູທູບເບີຄົນໜຶ່ງເນາະພີ່ນ້ອງ ທີ່ແບບວ່າໃສ່ຊຸດນັກຮຽນ ແລ້ວກະເອົາມາກຸເລື່ອງຂຶ້ນມາວ່າ ຢູທູບເບີຄົນນີ້ ຫຼື ເດັກນ້ອຍລາວຄົນນີ້ນະ ແບບວ່າເພິ່ນກະໃສ່ຊຸດນັກຮຽນລາວເນາະພີ່ນ້ອງ ບອກວ່າເດັກນ້ອຍລາວຄົນນີ້ນະໄດ້ຕັ້ງ ແບບວ່າໄດ້ເວົ້າຂຶ້ນມາວ່າ ໄດ້ເວົ້າເຫດຜົນຂຶ້ນມາວ່າ ທີ່ທາງປະເທດໄທນະສົ່ງນ້ຳມັນມາໃຫ້ປະເທດລາວນະ ແບບວ່າຫຼາຍຄັນຢູ່ເດ້ ແຕ່ວ່າສ່ວນມາກນະຄືນ້ຳມັນນະບໍ່ໄດ້ຮອດປະເທດລາວ ຄືສົ່ງໄປທາງຂະເໝນເນາະພີ່ນ້ອງ ກະຄືບອກວ່າເດັກນ້ອຍລາວຄົນນີ້ນະບອກວ່າ ທາງປະເທດໄທນະ ຕອນນີ້ກະມີບັນຫາກັບຂະເໝນຢູ່ ແຕ່ວ່າຍັງສົ່ງນ້ຳມັນໄປໃຫ້ຂະເໝນໃຊ້ຢູ່ເນາະພີ່ນ້ອງ ຄືແບບວ່າເວົ້າໄປທຳນອງວ່າ ທາງຄົນໄທນີ້ໃຈດີເນາະ ຜິດກັນ ມີບັນຫາກັນກະຍັງສົ່ງນ້ຳມັນໃຫ້ທາງຂະເໝນຢູ່ເນາະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງ ກະຄືທາງເຟສນີ້ນະ ໄດ້ເອົາຮູບຂອງນ້ອງແຕງອ່ອນເນາະພີ່ນ້ອງ ເຊິ່ງນ້ອງເອງກະເປັນຢູທູບເບີດັງເນາະພີ່ນ້ອງ ແລ້ວເອົາຮູບຂອງນ້ອງແຕງອ່ອນນະມາໃສ່ ແລ້ວກະບອກວ່ານ້ອງນະເປັນຄົນເວົ້າຂຶ້ນມາວ່າທາງປະເທດໄທນະໄດ້ສົ່ງນ້ຳມັນມາທີ່ປະເທດລາວຈິງ ແຕ່ວ່າບໍ່ໄດ້ສົ່ງໃຫ້ປະເທດລາວທັງໝົດ ກະຄືສ່ວນມາກກະຄືແບບວ່າສົ່ງໄປໃຫ້ປະເທດກຳປູເຈຍ ຫຼື ປະເທດຂະເໝນ ເປັນປະມານນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເນາະພີ່ນ້ອງ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຄລິບນີ້ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ຊຸດນັກຮຽນນັ້ນທີ່ແຕງໃສ່ນະ ແຕງໃສ່ປະມານແບບຖ່າຍຄລິບເນາະ ແລ້ວກໍຊິເວົ້າປະມານນີ້ ສະບາຍດີທຸກຄົນ ມື້ນີ້ຊິມາໃຫ້ເບິ່ງຊຸດນັກຮຽນລາວ ຊຶ່ງບໍ່ໄດ້ເວົ້າອີ່ຫຍັງກ່ຽວກັບນ້ຳມັນເລີຍ ເພາະວ່າແຕງອະ ໃນຊ່ອງແຕງຊິບໍ່ໄດ້ເຮັດກ່ຽວກັບດຣາມາເນາະ ຫຼັກໆຊິເປັນຄລິບທີ່ ຈາກກໍລະນີໂລກໂຊຊຽວມີການແຫ່ແຊร์ภาพสาวลาวคนหนึ่งที่ถามถึงคนไทย กรณีการส่งออกน้ำมัน ใจความว่าคนไทยเชื่อหรือว่าน้ำมันส่งมาให้ลาว จะบอกให้ว่าถ้าส่งมาที่ลาว 40 คัน อยู่ลาวแค่ห้าคัน ที่เหลือส่งเขมรหมด ถ้าไม่เชื่อมาดูเลยที่ช่องเม็ก อุบล หนูงงเลย ทะเลาะกันขนาดนี้ ห่วงใยกันเหมือนเดิม คนไทยใจดีสมคำร่ำลือ โพ ໂພສດັ່ງກ່າວຖືກຄົນໄທແຊອອກໄປຈົນເກີດກະແສວິພາກວິຈານ. ລ່າສຸດ ບຸກຄົນໃນພາບອອກມາສະແດງຄວາມບໍລິສຸດໃຈ. ເຈົ້າຕົວເປັນສາວລາວທີ່ອາໄສຢູ່ໃນໄທ, ໃຊ້ຊື່ໃນໂຊຊຽວ ແຕງອ່ອນສາວລາວ. ແຕງອ່ອນຢືນຢັນວ່າຕົນໄມ່ເຄີຍພູດປະໂຫຍກດັ່ງກ່າວ ພ້ອມລະບຸວ່າ ໜູໄມ່ອະນຸຍາດເອົາຮູບຂອງໜູໄປທຳຂ່າວປອມ ເພາະທຳໃຫ້ຄົນອື່ນເສຍຫາຍ. ມັນໄມ່ໃຊ່ຂ່າວຈິງ, ທຳໃຫ້ເຂົ້າໃຈຜິດ. ໜູໄມ່ເຄີຍທຳເລື່ອງກ່ຽວກັບດຣາມ່າເລີຍໃນຊ່ອງ. ຂອບຄຸນພີ່ໆທຸກຄົນທີ່ເຂົ້າໃຈ. ດຽວພรุ่ງນີ້ໜູຈະໄປແຈ້ງຕຳຫຼວດລົງບັນທຶກປະຈຳວັນ. ທຸກຄົນຢ່າໄປເຊື່ອເດີ້ ຂ່າວນີ້ຄືຂ່າວປອມ. ຫຼາຍໆເພຈ ຫຼາຍໆຊ່ອງແບບ ອຸ້ຍ ຕອນນີ້ມີແຕ່ຄົນທັກມາຫາວ່າ ເອີຍ ແຕງອ່ອນເກີດອີ່ຫຍັງຂຶ້ນ ແບບເປັນຂ່າວອີ່ຫຍັງໃຫຍ່ໂຕມະໂຫລານເລີຍ. ຕອນຕະກີ້ຄິດວ່າແບບ ມັນອາດຈະເປັນຂ່າວທີ່ບໍ່ໄດ້ມີອີ່ຫຍັງດອກຫັ້ນນະ ແຕ່ທີນີ້ມັນມີຫຼາຍຊ່ອງ ແບບແຕ່ລະຊ່ອງມັນບໍ່ແມ່ນຄົນຕິດຕາມນ້ອຍໆເດ້ ເປັນ 700,000 800,000 600,000 ກໍມີ. ຊຶ່ງຕອນນີ້ຄົນແບບດ່າກັນເຕັມເລີຍລະ ແລ້ວກໍມີຄົນທັກເຂົ້າມາຫຼາຍ ຊຶ່ງມັນບໍ່ແມ່ນແຕງເດີ້ທຸກຄົນ. ແຕງຈຳໄດ້ເລີຍວ່າແບບ ຊຸດນັກຮຽນນັ້ນທີ່ແຕງໃສ່ນະ ແຕງໃສ່ປະມານແບບ ຖ່າຍຄລິບເນາະ ແລ້ວກໍຊິເວົ້າປະມານນີ້ ສະບາຍດີທຸກຄົນ ມື້ນີ້ຊິມາໃຫ້ເບິ່ງຊຸດນັກຮຽນລາວ ຊຶ່ງບໍ່ໄດ້ເວົ້າອີ່ຫຍັງກ່ຽວກັບນ້ຳມັນເລີຍ ເພາະວ່າແຕງອະ ໃນຊ່ອງແຕງຊິບໍ່ໄດ້ເຮັດກ່ຽວກັບດຣາມ່າເນາະ. ຫຼັກໆຊິເປັນຄລິບທີ່ເຮັດກ່ຽວກັບການໃຊ້ຊີວິດ ແລະ ການຮຽນຢູ່ໃນປະເທດໄທ ແລະກະວິຖີຊີວິດຢູ່ປະເທດລາວ. ແຄ່ນັ້ນເລີຍ ແຕງບໍ່ເຄີຍເຮັດກ່ຽວກັບດຣາມ່າເລີຍ. ມື້ອື່ນນີ້ແຕງຊິໄປລົງບັນທຶກປະຈຳວັນ ເພາະວ່າທັກໄປແລ້ວ ແລ້ວກໍຄອມເມັນໄປແລ້ວ ໃຫ້ລົບຄລິບ ບໍ່ອະນຸຍາດໃຫ້ແຕງເອົາໄປໃຊ້ ແລ້ວກໍໄປເຮັດຂໍ້ມູນທີ່ມັນບໍ່ແມ່ນຄວາມຈິງຫັ້ນນະ. ແຕງບໍ່ອະນຸຍາດ ແຕ່ວ່າເຂົາເຈົ້າບໍ່ລົບບໍ່ຫຍັງເນາະ. ມື້ອື່ນກໍເລີຍຊິໄປລົງແຈ້ງຄວາມ ໄປລົງບັນທຶກປະຈຳວັນໄວ້ເພື່ອ ນີ້ລະພີ່ນ້ອງ ຄືນ້ອງແຕງອ່ອນເພິ່ນກະໄດ້ອອກມາຊີ້ແຈງເນາະພີ່ນ້ອງ ວ່ານ້ອງເອງນະ ບໍ່ໄດ້ມີຄວາມກ່ຽວຂ້ອງກັບບຸກຄົນຄົນນີ້ໄດ້ໂພສລົງເນາະພີ່ນ້ອງ. ຄືນ້ອງເອງນະ ສາວຕຸກເອງກະຕິດຕາມນ້ອງມາໂດຍຕະຫຼອດເນາະພີ່ນ້ອງ. ນ້ອງກະໄດ້ເຮັດຊ່ອງຢູທູບ ໄດ້ເຮັດກ່ຽວກັບຕິກຕັອກ ທາງເຟສເນາະພີ່ນ້ອງ ເພື່ອຫາເງິນ ເພື່ອແບບວ່າເປັນລາຍໄດ້ຂອງນ້ອງເນາະພີ່ນ້ອງ. ນ້ອງເອງກະຢູ່ໃນຢູທູບຂອງນ້ອງ ນ້ອງກະເຮັດກ່ຽວກັບການແບບວ່າໃຊ້ຊີວິດປະຈຳວັນ ແລ້ວກະການຮຽນໜັງສືຢູ່ທີ່ປະເທດໄທ ແລ້ວກະກ່ຽວກັບການທຳບຸນເນາະພີ່ນ້ອງ. ນ້ອງເອງນະແບບວ່າບໍ່ໄດ້ເຮັດຂ່າວກ່ຽວກັບເລື່ອງດຣາມ່າ ແລ້ວກະເລື່ອງການເມືອງ ນ້ອງແຮ່ງແບບບໍ່ແຕະເລີຍເນາະພີ່ນ້ອງ. ເພາະສະນັ້ນນ້ອງເອງກະອອກມາຊີ້ແຈງວ່າ ນ້ອງບໍ່ໄດ້ມີຂໍ້ກ່ຽວຂ້ອງ ບໍ່ໄດ້ມີຄວາມກ່ຽວຂ້ອງກັບໂພສໂພສນີ້ຂອງບຸກຄົນຄົນນີ້ ທີ່ໄດ້ເອົາຮູບຂອງນ້ອງນະມາລົງເນາະພີ່ນ້ອງເນາະ. ແລ້ວກະສາວຕຸກເອງກະຂໍຢືນຢັນເນາະພີ່ນ້ອງວ່າ ນ້ອງແຕງອ່ອນນະ ນ້ອງບໍ່ໄດ້ມີຄວາມກ່ຽວຂ້ອງຫຍັງກັບຂ່າວທີ່ມີບຸກຄົນບຸກຄົນໜຶ່ງໄດ້ເອົາຮູບຂອງນ້ອງໄປແປະໃສ່ເລີຍເນາະພີ່ນ້ອງເນາະ. ສາວຕຸກເປັນຄົນໜຶ່ງທີ່ຂໍຢືນຢັນວ່ານ້ອງບໍ່ມີຄວາມກ່ຽວຂ້ອງເລີຍເນາະພີ່ນ້ອງເນາະ. ແລະນ້ອງເອງກະໄດ້ສົ່ງຂໍ້ຄວາມໄປຫາບຸກຄົນຄົນນີ້ ເພື່ອຈະໃຫ້ລົບຮູບ ຫຼືເອົາຮູບນ້ອງອອກຈາກ ແບບວ່າກ່ຽວກັບເລື່ອງນ້ຳມັນເນາະພີ່ນ້ອງ. ນ້ອງເອງກະໄດ້ສົ່ງໄປບອກ ແຕ່ວ່າບຸກຄົນຄົນນີ້ບໍ່ຍອມເອົາອອກ ນ້ອງກະເລີຍຈະໄປແບບວ່າໄປແຈ້ງຄວາມໄວ້ເນາະພີ່ນ້ອງ. ຊຶ່ງເປັນສິ່ງທີ່ຖືກຕ້ອງເນາະພີ່ນ້ອງ ເພາະນ້ອງເອງກະບໍ່ມີຂໍ້ກ່ຽວຂ້ອງ ນ້ອງຈຳເປັນຕ້ອງຮັກສາສິດ ຫຼືຈຳເປັນຕ້ອງປົກປ້ອງຕົວເອງໃນສິ່ງທີ່ນ້ອງບໍ່ກ່ຽວເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງຄລິບກັນເນາະພີ່ນ້ອງ ຕອນທີ່ນ້ອງໄປແຈ້ງຄວາມກັນເນາະພີ່ນ້ອງເນາະ. ນ້ອງໄປແຈ້ງຄວາມ ຫຼືໄປລົງບັນທຶກປະຈຳວັນເນາະພີ່ນ້ອງ. ນີ້ ຕອນນີ້ໜູກໍມາແຈ້ງຄວາມຮຽບຮ້ອຍແລ້ວນະຄະ ພີ່ໆທຸກຄົນ ລົງບັນທຶກປະຈຳວັນໄວ້ ກໍຄືມີຄົນເອົາຮູບຂອງໜູໄປທຳຂ່າວປອມ ກ່ຽວກັບນ້ຳມັນນີ້ແຫຼະ ຊຶ່ງຕົວໜູໄມ່ມີສ່ວນກ່ຽວຂ້ອງໃນຂ່າວນັ້ນເລີຍ ມັນໄມ່ຈິງ. ຝາກພີ່ໆແບບແຊຄລິບນີ້ໄປດ້ວຍນະຄະ ຫວັງວ່າເຂົາຈະເຫັນແລ້ວກໍລົບໂພສ ຖ້າເຂົາໄມ່ລົບໂພສ ໜູກໍຄົງຕ້ອງດຳເນີນຄະດີຕາມກົດໝາຍ. ອັນນີ້ໜູກໍມາແຈ້ງຮຽບຮ້ອຍແລ້ວ ເພາະວ່າມັນທຳໃຫ້ໜູເສຍຫາຍ ຊຶ່ງມັນໄມ່ໃຊ່ແຄ່ໜູທີ່ຈະຕ້ອງເສຍຫາຍ ເພາະລວມເຖິງແບບ ເພາະວ່າມັນເປັນເລື່ອງຂອງການເມືອງເນາະ. ນີ້ແຫຼະພີ່ນ້ອງ ຄືທາງນ້ອງແຕງອ່ອນ ນ້ອງກະໄດ້ໄປແຈ້ງຄວາມ ຫຼືໄປລົງບັນທຶກປະຈຳວັນໄວ້ເນາະພີ່ນ້ອງ ເພື່ອປົກປ້ອງຕົວເອງ ແລ້ວກະຢາກໃຫ້ທຸກຄົນໄດ້ຮູ້ວ່ານ້ອງເອງບໍ່ມີຄວາມກ່ຽວຂ້ອງກັບ ການທີ່ມີບຸກຄົນບຸກຄົນໜຶ່ງນະ ເອົາຮູບຂອງນ້ອງນະ ໄປລົງກ່ຽວກັບນ້ຳມັນເນາະພີ່ນ້ອງເນາະ. ເຊິ່ງນ້ອງເຮັດແບບນີ້ຖືກຕ້ອງທີ່ສຸດແລ້ວພີ່ນ້ອງ. ຖ້າຫາກວ່າປ່ອຍໄວ້ດົນກະຈະມີຄົນນະເອົາຮູບຂອງນ້ອງນະ ເພື່ອໄປແອບອ້າງຢູ່ຕະຫຼອດເນາະພີ່ນ້ອງ. ນ້ອງໄປແຈ້ງຄວາມໄວ້ດີທີ່ສຸດແລ້ວ ເພື່ອປົກປ້ອງຕົວຂອງນ້ອງເອງເນາະພີ່ນ້ອງ. ແລ້ວກະແບບວ່ານ້ອງເອງກະໄດ້ບອກມາແລ້ວພີ່ນ້ອງ ວ່ານ້ອງເອງນະບໍ່ມີຂໍ້ກ່ຽວຂ້ອງກັບເລື່ອງນີ້, ນ້ອງບໍ່ອະນຸຍາດໃຫ້ເອົາຮູບຂອງນ້ອງນະ ໄປລົງໃນເລື່ອງແບບນີ້ເນາະພີ່ນ້ອງ ເພື່ອປົກປ້ອງຕົວນ້ອງເອງ ແລ້ວກະເພື່ອປົກປ້ອງທາງແບບວ່າທາງລັດເນາະພີ່ນ້ອງ. ເພາະວ່າທາງລັດກະ ເຮົາກະບໍ່ຮູ້ເນາະພີ່ນ້ອງວ່ານ້ຳມັນນະໄປໃສກັນແດ່ ເຮົາບໍ່ຮູ້ດອກພີ່ນ້ອງ. ບາງຄົນ ບາງເທື່ອກະນ້ຳມັນກະໜ້າຈະສົ່ງມາຢູ່ທີ່ປະເທດລາວໝົດກະເປັນໄປໄດ້ ເພາະວ່າເຮົາກະບໍ່ຮູ້ໃນເລື່ອງນີ້ເນາະພີ່ນ້ອງ. ເພາະສະນັ້ນ ສາວຕຸກເອງກະຂໍຢືນຢັນເນາະພີ່ນ້ອງວ່າ ນ້ອງແຕງອ່ອນ ນ້ອງເປັນເດັກນ້ອຍຄົນໜຶ່ງທີ່ໄປທຳງານຢູ່ທີ່ປະເທດໄທ, ນ້ອງກະມີລາຍໄດ້ ນັ້ນກະຄືທຳງານຢູ່ທີ່ປະເທດໄທ ແລ້ວກະຮຽນໄປນຳ ແລ້ວກະແບບວ່າທຳຢູທູບໄປນຳ ເພື່ອຫາເງິນສ້າງລາຍໄດ້ໃຫ້ໂຕເອງເນາະພີ່ນ້ອງ. ແລ້ວກະ ແລະການທຳຢູທູບຂອງນ້ອງກະມີແຄ່ການໃຊ້ຊີວິດປະຈຳວັນໃນແຕ່ລະມື້ ແລ້ວກະການໄປຮຽນໜັງສືຢູ່ທີ່ປະເທດໄທ ແລ້ວກະກ່ຽວກັບການທຳບຸນຂອງນ້ອງເນາະພີ່ນ້ອງ. ເພາະສາວຕຸກເອງກະເຂົ້າໄປເບິ່ງກະບໍ່ມີຄລິບກ່ຽວກັບເລື່ອງການເມືອງ ຫຼືກ່ຽວກັບເລື່ອງດຣາມາເລີຍເນາະພີ່ນ້ອງເນາະ. ເພາະສະນັ້ນ ສາວຕຸກເອງກະຂໍຢືນຢັນວ່ານ້ອງບໍ່ມີສ່ວນກ່ຽວຂ້ອງກັບເລື່ອງນີ້ເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.